बोल चैतन्य ठाकुर की जय। ଆରେ ଯଦି ଗମ୍ୟନ୍ତେ ମୃଗେନ୍ଦ୍ର ମନ୍ଦିରଂ ଲଭ୍ୟନ୍ତେ ଗଜମୌକ୍ତିକା। ଯଦି ଗମ୍ୟନ୍ତେ ମୃଗେନ୍ଦ୍ର ମନ୍ଦିର। ଚାଲିଛେ, ଚାଲିଛେ। ନାଇଁ ତ। ଆରେ ଲଭ୍ୟନ୍ତେ ଗୋରୁ ଖୁରା ଚୋର। ବାବୁରେ, ଗୁଟେ କଥା, କବି ଗୁଟେ ସୁନ୍ଦର କଥାଟେ ଲେଖିଛନ୍ ଦୁନିଆର ଲାଗି। ହଁ। ଯଦି ଗମ୍ୟନ୍ତେ ମୃଗେନ୍ଦ୍ର ମନ୍ଦିରମ୍ ଲଭ୍ୟନ୍ତେ ଗଜମୌକ୍ତିକମ୍। ହଁ। ଯଦି ଗମ୍ୟନ୍ତେ ଶୃଗାଳ ମନ୍ଦିରମ୍, ହଁ, ଲଭ୍ୟନ୍ତେ ଗୋରୁଖୁରା ଚର୍ମକେ। ହଁ। ଇତାର ଅର୍ଥ କାଣା ଭାଇ? ଓ ପଡ଼ିକି ଟଲିଆ ଭାଇ, ଶୁନୁଥ। ହଁ। ମୃଗେନ୍ଦ୍ର ବେଲେ ସିଂହ। ହଁ। ଆଜ୍ଞା, ଆମେ ଯଦି ସିଂହର ଗୁମ୍ଫାକେ ଯିମା, ହଁ, କାଣା ମିଲବା? ଲଭ୍ୟନ୍ତେ ଗଜମୌକ୍ତିକମ୍, ମୁକ୍ତା ଆମକୁ ମିଲବା ସେ ଜାଗାଥି। କିନ୍ତୁ ଯଦି ଗମ୍ୟନ୍ତେ ଶୃଗାଳ ମନ୍ଦିର, ଯଦି କୁଲିହା ହୁଡ଼ାର ମାନଙ୍କର ଗୁମ୍ଫାକେ ଯିବୁ, ତତେ କାଣା ମିଲବା ସେନ? ଖାଲି ହାଡ଼ ମିଲବା, ହାଡ଼, ଆର୍ କିଛି ନାଇଁ ଭାଇ। ତମକୁ କେତେ ଆଶା କରିକିରି ମୁଇଁ ପ୍ରଶ୍ନଟେ ପଚରେଇଥିଲି ଯେ ଦ୍ୱାପର ଯୁଗେ ମା କାଳୀ କେତେବେଲେ କୃଷ୍ଣଙ୍କର ରୂପ ଧାରଣ କରିଥିଲେ? ଶିବ ବି କାଳୀ, ହନୁମାନ ବି କାଳୀ, ରାଧା ବି କାଳୀ। ଓ ଭାଇ, ଇଟା ତାର ଉତ୍ତର ହେ। ଇଟା ସେ ପଡ଼କାଟା। ଛି, ଛି, ଛି। ବହି ପଢ଼ ଭାଇ, କୀର୍ତ୍ତନ ହେତ୍କି ସହଜ କଥା ନୁହେଁ। ଏ ପିଲା, ହଁ, ଏଥର ପଢ଼ାପଢ଼ି କଲେ ନ ବେଲ ଲାଗୁଛେ। ଯାହା ବି ହଉ ବାବୁ। ହଁ। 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 କଳିକାଳ ଅତି ହିଁ ପ୍ରବଳ ଦକ୍ଷିଣ ଅତ୍ୟନ୍ତ ଦୁଃଖିତା। ଦୁଃଖିତା। ଜଳେ ତୁଳସୀର ଧ୍ୟାନ ଚରଣ ପୂଜିତା। ପୂଜିତା। କହେବା ବୋଇଲେ। ହଁ। କାଣା ଅଛେ? କହିଦେବୁ। ଏଛେନ୍ ଟିକେ ଦମ ଧର। ଏ ପିଲା, ଭାଇ ବହି ପଢ଼। କାଁଥିର୍ ଲାଗି? ପିଲାମାନେ, ଟିକେ ହୁସିଆର ରହିଯ। କାଁ ବୋଲୁଛେ? ଭାଇ ଖରାପ ନା ଭାବ। ଗୁଟେ ଛୁଟିଆ ଭାବଟେ ଦଉଛେ। ଆରେ ବହି ପତର ନାଇଁ ପଢ଼ି କହୁଛ ଠିକିନି କଥା। ବହି ପତର ନାଇଁ ପଢ଼ି କହୁଛ ଠିକିନି କଥା। ଆରେ ବହି ପତର ନାଇଁ ପଢ଼ି କହୁଛ ଠିକିନି କଥା। ଏ ପିଲା, ଓ ଭାଇ ଶୁନ ଇଆଡ଼େ, ହୋ ଶୁନ ହୋ, ତୁମେ ବଡ଼େ ନିର୍ବୁଦ୍ଧିଆଟା। ହେ ଶୁନ ହୋ, ତୁମେ ବଡ଼େ ନିର୍ବୁଦ୍ଧିଆଟା। ଶୁନ ହୋ, ତୁମେ ବଡ଼େ। ହୋ ଭାଇ, ପ୍ରଶ୍ନକେ ଜାନିକିରି ଉତ୍ତର ହେଲେ ଯେ, ନାଇଁ ଜାନି, ନାଇଁ ଜାନି। ସବେ ସବୁ କଥା ଜାନମା ବୋଲି ମାନେ ନାଇଁ ନ। ହଁ। हम क्या छोड़ देंगा? छोड़ देंगा। ହଁ, ଦେଖୁଛୁ, ଆଜ୍ ନାଇଁ ମାନେଙ୍ଗା ବୋଲଛେ। ଏ ପିଲା, କାଁ ବୋଲଛେ? ଆରେ ବହି ପତର ନାଇଁ ପଢ଼ି କହୁଛ ଠିକିନି କଥା। ହଁ, ବହି ପତର। ହଁ। ଏ ପିଲା, କାଁ ବୋଲଛେ? ଓ ଭାଇ, ବହି ପଢ଼। ହେ ଶୁନ ହୋ, ତୁମେ ବଡ଼େ ନିର୍ବୁଦ୍ଧିଆଟା। ଶୁନ। ଭାଇ, ଖରାପ ନା ଭାବ, ଯେନ୍ ଗୁଟେ ପିରିୟଡ଼ କୀର୍ତ୍ତନ ହେଲା, ଖୋଲ ଦୁଇଟା ଢୋ ଢୋ ବାଗିର ବାଜୁଥିଲା। କୀର୍ତ୍ତନର ଖୋଲ ବାଗିର ସାଉଣ୍ଡ ନାଇଁ ଆଉଥି, ଆଜ୍ଞା ମାନକୁ ପଚର। ଆଇ ଟିମକିଡ଼ି ଇଟା ବିଲକୁଲ ମ୍ୟାଚିଂ ନାଇଁ ହେବା। କୀର୍ତ୍ତନ ବାଗିର୍ ନାଇଁ ଲାଗବାର ଭାଇ। ପାଣ୍ଡର ହଉଛେ କାଁ ଦୁଇପହରିଆ ବେଲେ ଲାଗୁଛେ। ଟିକେ ସୁଧରାବ ବେଲେ କାନ? ଗୁରୁ ବନ୍ଦନା ତେ 17 ମିନିଟ ପଲେଇ ଗଲା। ଏ ପିଲା, ଆର୍ ବହି ପତ୍ର ନାଇଁ ପଢ଼ି କହୁଛ ଟିକିନି କଥା। ଓ, ବହି ପତ୍ର। ଓ ଭାଇ, ଓ ପରକାଟଲିଆ ଭାଇ, ହୋ ଶୁନ ହୋ, ତୁମେ ବଢ଼େ ନିର୍ବୁଦ୍ଧିଆ। ଓ ଭାଇ, ନାଇଁ ଜାନି ବୋଲେ, ନାଇଁ ଜାନି ବୋଲ, ନାଇଁ ଜାନି ବୋଲେ ଆମେ ନିଶ୍ଚୟ ଉତ୍ତର ଦେମୁ। ଆର୍ ମାରସ କେତେ ଠାପା, ହେଇଗଲ ନା ଗୁପା, ନାଇଁ ଜାନି ବୋଲେ ବତେଇ ଦେମି, କହେବ ଗୁରୁ ବାପା। ଓ, ମାରସ କେତେ ଠାପା, ନାଇଁ ଜାନି ବୋଲେ ବତେଇ ଦେମି, କହେବ ଗୁରୁ ବାପା। ବାବୁରେ, ଖାଲି ଟିଙ୍ଗାଲୁ ହେଲେ କୀର୍ତ୍ତନ ହେବା? ଜନାର୍ଦ୍ଦନ, ଆରେ କୁଥି କୁଥି ଗୀତ ଗାଉଛ, ଛୁଚାତି ହଲଉଛ ଟା। କୁଥି କୁଥି। ଓ, କୁଥି କୁଥି। ଏ ପିଲା, ହୋ ଶୁନ ହୋ, ତୁମେ ବଢ଼େ ନିର୍ବୁଦ୍ଧିଆ ଟା। ଏ ଶୁନ ହୋ, ତୁମେ ବଢ଼େ ନିର୍ବୁଦ୍ଧିଆ ଟା। ୟାରେ, ୟାରେ, ୟାରେ। ଅରୁଣ ଭାଇ, ଏଝିନି କୀର୍ତ୍ତନ ବଦଲି ଗଲାନ। ଥାବେ ଥାବେ ଯିମା ବେଲେ ତାର ଭାବ। ହଁ। ଗୁଟେ ବୁଦ୍ଧି ଛାଡ଼। ହଁ। କୀର୍ତ୍ତନ କଲେ ଯୁଡ଼େ ଜିନିଷ ଧ୍ୟାନ ରଖବ। ପହଲା ଉସତ ନାଇଁ ହେବୁ, ଦୁଇ ନମ୍ବର ଟିଙ୍ଗାଲୁ ନାଇଁ ହେବୁ, ବୁଝଲୁ? ଯଦି ଟିଙ୍ଗାଲୁ ହେଇଗଲୁ ଫସି ଯିବୁ। କେନ୍ କଥା, କାଏଁଥି ଲାଗି ଆମେ ଆଇଛୁ? ମୋର୍ ଭାଇକେ ମୁଇଁ ମା କାଳୀଙ୍କର ହିସାବରେ ପଚରାଲି। ଭାଇ ଉତ୍ତର ନାଇଁ ଦେଲ, କିଛି କଥା ଠକଲ ଚଲବା। ହଁ। ମତେ ମା କାଳୀଙ୍କର ଗୁଟେ ପ୍ରଶ୍ନ କରିଥିଲେ ସେନା ହେଇଥିତା। ହଁ। ତା ତି ଥୋ ଧେ ଚା ତ ନାଂ। ଭାସି ଗଲୁ ନାଇଁ? ହେଁ? ବାବୁରେ, ଆସବା। ମା କାଳୀଙ୍କର ଲାଗି ଆଇଛୁ। ମାଙ୍କୁ ଟିକେ। ଭଜନଟେ ଦେମା, ତାରପରେ ଥାପେ ଥାପେ ଯିବା। बोल भाई प्रेम से। ଆରେ କାଳୀ କାଳନାଶିନୀ କୃପାମୟୀ ଜନନୀ, କାଳୀ କାଳନାଶିନୀ କୃପାମୟୀ ଜନନୀ, କାଳୀ କାଳନା କୃପାମୟୀ ଜନ ମା କାଳୀ। ଆରେ ଦୁଃଖେ ସୁଖେ ହେଇଥିବୁ ଆମକୁ ସାହା। ଗୋ ମା କାଳୀ, ତୋର ଅଭୟ ପାଦରେ ଆମେ ଶରଣ ପଶୁଛୁ। ମା ଗୋ ମା, ମା ଗୋ ମା, ଡାକୁଛେ ମୁଇଁ ତୋର ଛୁଆ ଗୋ। ମା ଗୋ ମା, ମା ଗୋ ମା, ଡାକୁଛେ ମୁଇଁ ତୋର ଛୁଆ ଗୋ। ହଁ। ମା ଗୋ ମା, ମା ଗୋ ମା, ଡାକୁଛେ ମୁଇଁ ତୋର ଛୁଆ ଗୋ। ଏ ପିଲା, ହଁ। ଖରା ଦିନ, ତାର ବତରେ ଟିକେ ଚାଲ। କାଁ ବୋଲଛେ? ଆରେ କାଳୀ କାଳନାଶିନୀ, କୃପାମୟୀ ଜନନୀ। କାଳୀ କାଳନାଶିନୀ, କୃପାମୟୀ ଜନନୀ। ଦୁଃଖେ ସୁଖେ ହେଇଥିବୁ ଆମକୁ ସାହା। ମା। ଗୋ ମା, ମା ଗୋ ମା, ଡାକୁଛେ ମୁଇଁ ତୋର ଛୁଆ। ଗୋ ମା, ଏ ଘରେ ଘରେ ପୁରେ ପୁରେ ସତେ ପୂଜା କରୁଛନ୍ ତୋର ଭଗତେ। ଘରେ ଘରେ ପୁରେ ପୁରେ ସତେ ପୂଜା କରୁଛନ୍ ତୋର ଭଗତେ। ଆରେ ସାହା ହେବୁ ମାରୁଛେ ବାଘେ ମୁରିଆ। ମା ଗୋ ମା, ମା ଗୋ ମା, ଡାକୁଛେ ମୁଇଁ ତୋର ଛୁଆ। ଆରେ ଜୟ ତ୍ୱଂ ଦେବୀ ଚାମୁଣ୍ଡେ ଜୟ ଭୂତାପହାରିଣୀ ଜୟ ସର୍ବଗତ ଦେବୀ କାଳରାତ୍ରି ଜୟନ୍ତୀ ମଙ୍ଗଳା କାଳୀ ଭଦ୍ରକାଳୀ କପାଳିନୀ ଦୁର୍ଗେ ଶିବେ କ୍ଷମଦାତ୍ରୀ ସ୍ୱାହା ସ୍ୱଧା ମଧୁ କୈଟଭ ଧ୍ୱଂସିନୀ ବିଧାତ୍ରୀ ବରଦେ। ଏ ପୀରେ, ଆରେ କାଳିକେ କାଳନାଶି। ବାବୁରେ, ଗୁଟେ ଆଶ୍ରୟ ନାଇଁ ନେଲେ କୀର୍ତ୍ତନ ନାଇଁ ହୁଏ ଆଜ୍ଞା। ଯେହେତୁ ଆମେ ମାଙ୍କର ଲାଗି ଆଇଛୁ, କାଲୀ ମା କିଏ, ତାଙ୍କର ରୂପ କେନ୍ତା, ମା କେନ ଥିଲେ, କେନ୍ ପରିସ୍ଥିତି ପଡଲା ଯେ ଦୁନିଆକେ ଆସିଲେ। ବାବୁରେ, ଶକ୍ତି ଏକ, ତାର ରୂପ ଅନେକ। ତ ମା କାଏଁଥି ଲାଗି କାଳୀ ରୂପ ଧରିଛନ୍, ମା କେନ ଉତ୍ପତ୍ତି ହେଇଛନ୍, ଟିକେ ଆଲୋଚନା କର୍ମା। ଶୁଣ ଶୁଣ ହେ ପଣ୍ଡିତ, ଧୀରେ ଦେଇ ମନ। ଆରେ କାଳିକା ପୁରାଣ କଥା ଅପୂର୍ବ ବିଧାନ। ଆମେ ଯଦି ମା'ଙ୍କର କଥା ଗାଏମା, ହଁ, କି ମା'ଙ୍କର କଥା ଶୁନମା, ହଁ, ହଁ, ଆମକୁ କାଣା ମିଲବା? କାଣା? ଆରେ ଶୁଣି ଶୁଣାଇଲେ ଧନ୍ୟ ହେବ ଏ ଜୀବନ। ଆରେ ଅନ୍ତକାଲେ ନ ଦଣ୍ଡିବ ସେ କାଳ ଯମନ। ମୁଁ ଅତି ଅଜ୍ଞାନ, ମୋର ହୃଦେ ନାହିଁ ଜ୍ଞାନ। ଭ୍ରମ ଥିଲେ କ୍ଷମା ଦେବ ଆହେ ସାଧୁଜନ। ବାବୁରେ ସମିଆ କମ୍, ହଁ। ଯେତେବେଲେ ଦୁଷ୍ଟ ଶକ୍ତି ଦୁନିଆକେ ଆଏସନ୍, ହଁ, ହଁ, ସେତେବେଲେ ସେଟା ଭଗବାନ ହଉ, ହଁ, କି ମା ହଉ, ହଁ, ହଁ, ବାବୁରେ, ହଁ, ଅବତାର ନେବାର ଲାଗି ବାଧ୍ୟ ହେସନ୍। ହଁ, ହଁ। ତ ମା କାଳୀ, ହଁ, ଅନେକ ପୁରାଣରେ ଅନେକ ପ୍ରମାଣ ଦିଆଯାଇଛି। ହଁ, ହଁ। କିନ୍ତୁ ଗୁଟେ ପୁରାଣ କହୁଛେ, ହଁ, ହଁ, ମା କାଳୀ, ହଁ, କାଏଁଥି ଲାଗି ଉତ୍ପତ୍ତି ହେଲେ? ହଁ, ହଁ। ଦୁଷ୍ଟ ଶକ୍ତିଟା କିଏ? ହଁ। ଆରେ ନାମ ଯେ ତାହାର ଦାରୁକ ଅସୁର, ନାମ ଯେ ତାହାର, ନାମ ଯେ ତାହାର ଦାରୁକ ଅସୁର। ବାବୁରେ, ସୃଷ୍ଟି ଭିତରେ ଦାରୁକ ବୋଲି ଗୁଟେ ଦୁର୍ଦ୍ଦାନ୍ତ ରାକ୍ଷସ ଜାତ ହେଇଛେ। ମାଙ୍କୁ ତପସ୍ୟା କରିକିରି ବଳିଆନ ହେଇଛେ। ତାର ରୂପ କେନ୍ତା? କେନ୍ତା? ଆରେ ରୂପ ବଡ଼ ଭୟଙ୍କର, ରୂପ ବଡ଼ ଭୟଙ୍କର, ରୂପ ବଡ଼ ଭୟଙ୍କର। ଏ ପିଲା, ଆରେ ଭୟରେ ତାହାର କମ୍ପେ ତିନି ପୁର। ଭୟରେ ତାହାର କମ୍ପେ ତିନି ପୁର। ଆରେ ବଢ଼ି ଚାଲେ ପାପ ଭାର, ବଢ଼ି ଚାଲେ ପାପ ଭାର, ବଢ଼ି ଚାଲେ ପାପ ଭାର, ବଢ଼ି ଚାଲେ ପାପ ଭାର। ବାବୁରେ, ମହାଡୁଆ ସ୍ପିଡ ମାର ହଉଛି ବାଜିଲା। ଏ ପିଲା, ସେ ଦୈତ୍ୟଟା ସମଗ୍ର ଦେବତାମାନଙ୍କୁ ଆୟତ୍ତ କରି ରଖିଛେ। ହଁ। କାକେ? ଇନ୍ଦ୍ର, ଚନ୍ଦ୍ର, ଯମ, ବରୁଣ, କୁବେର, ବରୁଣ। ଇନ୍ଦ୍ର, ଚନ୍ଦ୍ର, ଯମ, ବରୁଣ, କୁବେର। ଇନ୍ଦ୍ର, ଚନ୍ଦ୍ର, ଯମ, ବରୁଣ, କୁବେର। ଆରେ ବୈଶ୍ୱାନର ଦିବାକର, ବୈଶ୍ୱାନର ଦିବାକର। ଆରେ ସମସ୍ତଙ୍କୁ ଦୈତ୍ୟ କରିଣ ଆୟତ୍ତ। ସମସ୍ତଙ୍କୁ ଦୈତ୍ୟ କରିଣ ଆୟତ୍ତ। ସମଗ୍ର ଦେବତାମାନଙ୍କୁ ନିଜର ଆୟତ୍ତରେ ରଖିଛେ। ଏ ପିଲା, ତାର ଘୋର ପ୍ରତାପରେ ଆରେ କମ୍ପି ଉଠେ ତିନି ପୁର, କମ୍ପି ଉଠେ ତିନି ପୁର। କମ୍ପି ଉଠେ ତିନି ପୁର, କମ୍ପି ଉଠେ ତିନି ପୁର, କମ୍ପି ଉଠେ ତିନି ପୁର, କମ୍ପି ଉଠେ ତିନି ପୁର। ତାପରେ ତପସ୍ୟା କରିଛେ କାହାକେ? କାହାକେ? ଆରେ ବ୍ରହ୍ମାଙ୍କୁ ତପସ୍ୟା କରି ଆରେ ହେଲା ବଳବାନ। ହେଲା ବଳବାନ ବୋଲା, ହେଲା ବଳବାନ। ହଁ। ହେଲା ବଳବାନ ବୋଲା, ହେଲା ବଳବାନ। ବାବୁରେ, ଆରେ କମ୍ପି ଉଠେ ଧରା ରାଣୀ, ଆରେ ତାର ପ୍ରକୋପେ। ବାବୁରେ, ସବୁ ଦେବତାମାନେ ଯାଇକିରି ବ୍ରହ୍ମାଙ୍କୁ ଗୁହାରି କରୁଛନ୍, ହେ ବେଦବର ବ୍ରହ୍ମା, ଆମକୁ ଇ ସଙ୍କଟରୁ ଉଦ୍ଧାର କର। ଭାଇ, ମୋର କଥା ଇନୁ ରହିଛେ, ଉଠଲେ ତାର ନୀତି ରଖବ, ବୁଝଲ କି ନି? ଇନୁ ଆରମ୍ଭ କରବ। ଏ ପିଲେ, ପିଲାମାନେ ବୋ, ଗାୟକକେ ଗାୟକ ଆର୍ ବାୟକକେ ବାୟକ। ଯାହା ବି ହଉ, ହଁ। ହେବା ତ ପର୍ଛା ପର୍ଛା, ନାଇଁ ତ ବିଲକୁଲ ନାଇଁ। ବିଲକୁଲ ନାଇଁ। ତ ବାବୁରେ, ମା କାଳୀଙ୍କର ପୂଜା ଚାଲିଛେ। ହଁ। ମା କାଳୀଙ୍କୁ ପୂଜା କଲା ବେଲେ ଘଣ୍ଟ ଲାଗୁଛେ, ଘଣ୍ଟି ଲାଗୁଛେ, ଶଙ୍ଖ ଲାଗୁଛେ ବାବୁ। ଆହା। ଆମେ ଘଣ୍ଟି ବାଦ୍ୟଟେ ଦେମା, ଟାଇମ କମ୍। ହଁ। ଘଣ୍ଟି ବାଦ୍ୟଟେ ଦେମା, ଆର୍ ମୋ ଦଦା ଯେନ୍ ଥିବେ ବୋଲେ ଶଙ୍ଖ ବାଦ୍ୟଟେ ଦେବେ। ଆହା। ଆମକୁ ତାପ୍ କଥା ପଚରେଇଥିଲେ ବାବୁ। ବାଦ୍ୟ ପହଲା ଶ୍ଲୋକ ହଉ। ତାନୁବାଦ୍ୟେ ମୃଦଙ୍ଗ ବିଦ୍ୟେ ନୃତ୍ୟରେ ରମଣ। ବାସତି ରମ୍ୟତା। ତା ତା ଦିକ୍ ଝନ ମୃଦଙ୍ଗ ବାଦନ ତାନେ ମାନେ ଝନ ଝନ ତା। ଆଦ୍ୟ ଅର୍କବାରେ ଅରୁଣ କୁଞ୍ଜେ ସଖୀ ସଭା ନିକୁଞ୍ଜେ ତା। ସଖୀ ସଭା ନିକୁଞ୍ଜେ ତା। ତା ଗଲା, ତି ହେଲା। ତି ତି କାଞ୍ଚନ ସୁଯନ୍ତ୍ର ଘନ ଘନ ଅମ୍ବୁଜ କୁଞ୍ଜେ ଲଳିତା ରଞ୍ଜନ ତି। ତାମ୍ବୁଳ ସେବା ନିଯୁକ୍ତିକାରୀ ସୋମ ସୋମବାର ରସ ବିହାରୀ। ବିହାରୀ। ରସ ବିହାରୀ। ବିହାରୀ। ଜୟଦେବ। ବାହକ ମାନଙ୍କର ପ୍ରଶ୍ନ ଭାଇ। ହଁ। ଆମେ କାଳୀଙ୍କର କଥା ଗାଉଛୁ, ଦୁର୍ଗା କି କାଳୀ ମାତୃଶକ୍ତି ଉପରେ ପ୍ରଶ୍ନ ଦିଆଦି ହେଲା ସାଲେ। ହଁ, ହଁ। ବୋଲ ତାଲର କଥା ପଚରାବ ଇନୁ ଆସ। ହଁ। ହଁ। ବାବୁରେ, ବାଦ୍ୟ କେନ୍ତା ଅଛେ? କେନ୍ତା ଅଛେ? ତ୍ରିଘଣ୍ଟି ଘଣ୍ଟା ଅନୁଘଣ୍ଟା ଝିନ୍ ଝିନ୍ ଝୁମ୍ପା ଅନୁଝୁମ୍ପା। ଝୁମ୍ପା। ତ୍ରିଘଣ୍ଟି ଘଣ୍ଟା ଅନୁଘଣ୍ଟା ଝିନ୍ ଝିନ୍ ଝୁମ୍ପା ଅନୁଝୁମ୍ପା। ଝୁମ୍ପା। ପ୍ରକଟ ପରିସର ଭାବେ ତଦ୍ଗିରି ତଦ୍ଗିରି ନାଚତ ରାଧା। ରାଧା। ଛଲଲ ଲଖିଟା ଲଲ ଲଖିଟା ଖିଟାକ୍ଟା ଦୁଲୁ ଖିଟାକ୍ଟା ଦୁଲୁ। ବାଦ୍ୟ କୀର୍ତ୍ତନ୍ୟସ୍ୟ ମୃଦଙ୍ଗ। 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 ଇଟା ଗୁଟେ ଯାଇଛେ ଘଣ୍ଟି ବାଦ୍ୟ। ହଁ। ଆଉ ଗୁଟେ ଦମା, ଆଉ ସର୍ଟ କରିକିରି ଦମା। ଆସ। କେନ୍ତା ଅଛେ? କେନ୍ତା ଅଛେ? ଟନ୍ ଟନ୍ ଟଣ୍ଟାର ଘଣ୍ଟି ପ୍ରଘଣ୍ଟି ରଣ ରଟା ରଟୋ। ରଟୋ। ଟନ୍ ଟନ୍ ଟଣ୍ଟାର ଘଣ୍ଟି ପ୍ରଘଣ୍ଟି ରଣ ରଟା ରଟୋ। ରଟୋ। ଟଙ୍ଗିଡ଼ାଙ୍ଗ ଟଙ୍ଗିଡ଼ାଡ଼େ ଟଟ୍ନିଟ୍ର ଔଟ୍ର ବଦ୍ରି ରଳିତଙ୍ଗ ରଣ ରଣା। ରଣ ରଣା। ଡେମ୍ବୁଡ଼ାଡ଼େ ସ୍ୱରାମି, ଡେମ୍ବୁଡ଼ାଡ଼େ ସ୍ୱରାମି, ଡେମ୍ବୁଡ଼ାଡ଼େ ସ୍ୱରାମି। ଆର ଘୋର କଲିକାଲ। ଆସ, ଆସ। ପୁରା କ୍ଲିୟର ମାର ହଉ। ଦୁର୍ବଳିଆ ହେଲା ନା ହୋ। ହଁ। ଯେନ୍ଟା କି ବାହକ ମାନେ ସଭେ ବଜାଉଛୁ ଏଛେନକା। ସଫେଇ ଟିକେ ଦେଖାମା। ସାହୁ। ଟନ୍ ଟନ୍ ଟଣ୍ଟାର ଘଣ୍ଟି। ଗୁଣ ବନ୍ଦ ହାତ ହେବା। ହଁ। ରଟୁ। କାଁ ବୋଇଲା, ବୁଝି ପାରିଲୁ ଦାଦା? ହଁ। କ୍ଲିୟର, କ୍ଲିୟର। ହଁ। ଟନ୍ ଟନ୍ ଟଣ୍ଟାର ଘଣ୍ଟି ପ୍ରଘଣ୍ଟି ରଣ ରଟା ରଟୁ। ରଟୁ। ଟଙ୍ଗିଡ଼ାଡ଼େ ଟଟ୍ନିଟ୍ର ଔଟ୍ର ବଦ୍ରି। ହଁ। ବାବୁରେ, ଆର୍ ମୋର୍ ଦଦା ଗୁଟେ କ୍ୱେଶ୍ଚନ ଟେ ଦେଇଥିଲେ ହୋ। ହଁ। ମାନବାର କେ ପଡବା। ହଁ। ତାର ତଲର ଦୁଇ ଲାଇନ ପରେ କହେବୁ, ତାପରେ ଦୁଇ ଲାଇନ କହିଛ। ଦୁଇ ଲାଇନ କାଁ କରି ଜାଣିଥିବୁ ବୋଲେ ତ ଫିକି ହେବୁ, ସବୁ କହିଦେବୁ। ନାଇଁ, ଦୁଇ ଲାଇନ କହ ନା, ଆରେ ଦୁଇ ଲାଇନ ସେମାନେ କହିବେ କି ନାଇଁ? ହଁ, ହଁ, ହଁ। ହଁ। ସେ ଜିନିଷଟା ଜାଣିଛନ୍ କି ନାଇଁ ଆମେ ଜାନମା କି? ହଁ, ଜାନମା କି ନାଇଁ? ବାବୁରେ, ନରେନ୍ଦ୍ର ଦାଦା ବୋଇଲେ, ଘୋର କଲିକାଲ ଅତି ହିଁ ପ୍ରବଳ, ଦକ୍ଷିଣ ଅଦ୍ୱୈତ ଦୁଃଖିତା। ଗଙ୍ଗାର ଜଲେ ତୁଳସୀ ଦୋଲେ ଧ୍ୟାନେ ଚରଣ ପୂଜିତା। ଗୋଲେଖ ବିହାରୀ ମୋହନ ବଂଶୀଧାରୀ ଭକତର ଭାବ ଜାଣତା। ଜାଣତା। ବ୍ରଜର ତିନି ବାଞ୍ଛା ସୁଧାରିତେ। ହଁ। ଇଚ୍ଛା ରାଧିକାର ଭାବେ ଭାବିତା। ତାର ତଲର ଦୁଇ ପଦ ଇଟା। ହଁ, ତାର ତଲର ଦୁଇ ପଦ। ହଁ। ଆଉ ଦୁଇ ଧାଡ଼ି ମୁଇଁ କହୁଛେଁ। ହଁ। ଯାଇ ଦିଅ ନ। ହଁ। ନବଦ୍ୱୀପେ ଉଦେ ପୂର୍ଣ୍ଣିମାର ଚାନ୍ଦେ, ଚନ୍ଦ୍ର ତେ ରାହୁ ଗ୍ରାସିତା। ଗ୍ରାସିତା। ଚିଟ୍ ଧରି କରି, ହଁ। ଚିଟ୍ ଧରି କରି ଆପଣମାନେ ମା ସତା ଗୁଡ଼ି ଗୁଡ଼ି ଯାଅନ୍ତୁ। ଚିଟ୍ ଧରି କରି ଜଗନ୍ନାଥ ମନ୍ଦିରକେ ଚିଟ୍ ଧରି କରି ପ୍ରସାଦ ନେଇଯାଅନ୍ତୁ। ଚିଟ୍ ଧରି କରି ପ୍ରସାଦ ନେଇଯାଅନ୍ତୁ ଅନ୍ୟ ଗାଁ ଲୋକ। ବାବୁରେ, ଆମର ଭାଇ କେ ମୋର ପ୍ରଶ୍ନ ଥିଲା ଭାଇ କାଳୀଙ୍କର କଥା। ଗୁଟେ ପିରିୟଡ ତୁମକୁ ଫେର ଚାନ୍ସ ଦେଲି। ତୁମେ ପ୍ରଶ୍ନ ବୁଝି ନା ପାରଲ ବୋଲି ଗୁଟେ ପିରିୟଡ ଚାନ୍ସ ଦିଆଗଲା। ହଁ, ହଁ। କେତେବେଲେ କାଳୀ କୃଷ୍ଣ ହେଇଥିଲେ? ହଁ, ହଁ। ସେଟା ଦ୍ୱାପର ଯୁଗ। ହଁ, ହଁ। କାଁ ଥିର୍ ଲାଗି? ହଁ। ହଁ? ହଁ। ଗୁଫଲା ଗୁଫଲି ନା, ସଠିକ ଲାଗବାର କଥା। बोल भाई प्रेम से। ଜୟ ରାଧେ। ବାବୁରେ।